再来点。อาสนะสากวาเรอะละเว่มิงลาบาครับเนี่ยอาทิตย์ฟูดีฟุตบอลเนาะเปลี่ยนไปแล้วจุซุไล่ไปได้ทีนี้อาทิตย์ซาบะมาเนาะตุยโกตึกเว่ဖြစ်ပါတယ်ဒီตุยโกอ่ะဆိုရင်อาทิตย์อ่ะထောင်းပြီးတော့တုတ်ထားတာပါတင်မော်ဒီရန်တို့စားလို့လိုမျိုးอาทิตย์อ่ะတုတ်ပြီးတော့လောက်ထားတာဖြစ်ပါတယ်ตุยโกပြုတ်ဟိုဟာစော့နဲ့တုတ်စားတာရှိတယ်อาทิตย์อ่ะじゃတော့တူတူဆန်ဆန်လေးဖြစ်သွားအောင်ဆိုပြီးတော့တုတ်တာဖြစ်ပါတယ်ကဲอาทิตย์ပဲစီရင်သွားလိုက်မယ်เนาะအားစင်အတိဆက်ဆားလို့မယ်နော်ဆက်မဆားခင်ပါအရင်ဆုံးကြွေးပါတယ်ခါခွာပေးမယ်နော်မဆားကြပါဦးခင်ဗျာအားစင်အတိဆက်ဆားလို့မယ်နော်အတိရဆားတော့အတော့ကြမ7ဒီပြုတ်တဲ့အချိန်ရရင်တော့အထေက5မိနစ်လောက်ပဲပြုတ်တယ်တိတ်ပြီးတော့အကြိုင်မပြုတ်ဘူးဘာလို့ဆိုတော့မကြက်တဲ့ကြက်လေးစားခြင်းလို့အထေကพี่ตุ้ยก็อ่ะสวยสาไปรู้สิตุ้ยอันแน่ดูสิตุ้ยแจ่นแตกไปแล้วป่ะเนาะအဲ့တော့တူးစရာတွေပေါ့နော်တူးစရာတော့အထင်ရသခွားသေးရယ်ခရမ်းချင်းသေးရယ်ပြီးတော့ဆလတ်ရွက်ရယ်ပြီးတော့ဒါဝေယာရွက်တနည်းအားဖြင့်ဘော်စကန်ရွက်လို့လည်းခေါ်ပါတယ်ဒီပြားကြတော့စူပေါ်ရယ်ပါသောက်ကောင်ဒီမျိုးအခွန်ခွာမယ်ဆိုရင်တော့ตามแม่ดูด้วยတော့เนเน่တော့อလုံးชุบပါတယ်အထေကူတာထောင်းလာဆိုတော့เนเน่တော့စားတာအဆင်ပြေစားတော့ဆန်းတော့ဒါတော့ဘောစကန်ရွက်လို့ခေါ်တယ်။ဒီနေရာဖြစ်တော့ဝေယာရွက်ပေါ့။အထည်အထည်ထောင်းတော့အထည်ထောင်းနေကြတာမလား။ဘာပြစ်စရာတော့မရောဒီတို့ချက်တုံးယူတို့ခရမ်းချင်းဒီတို့ပေါ့နော်။ပြီးတော့ခရမ်းကျွတ်ဒီတို့ตัวอาเต้ไปแล้วมาเจ็ดเจ็ดสุดแล้วสาระกองเลยตัวอาเน่ได้ดูสิ
นี่มีต้องสาขาบ่เนาะขวาได้เฉยแล้วนะเราเตะสิ่งปีซาซาได้เฉยแล้วสิ่งปีได้แล้วที่อาจารย์เนาะตุยอายาดาวเนาะว่าเต็มอดีเนาะท่องตัวรู้บ่าไหมที่อาจารย์มีไปท่องมาเนี่ยที่อาจารย์เราถือรีวิวซ้ำรู้สากลเนี่ย
อ่ะที่อาซะซะเลยซาจังรู้สุบิแล้วเดี๋ยวที่อัดตอบเสียอัลลออัลลอดาดาเสร็จแล้วล่ะมั้ยอ่ะซาลงแล้วช่วยว่าใจซาลงแล้วก่อนเลยสมาธิแกกูสวยเทซาลุเลยปิดตัวไปซาลุเลยยังกลับมาแล้วเทวโลกลิวส่งจิบิจาระด้วยจิซุมยายติมาแล้วนัทวโลกติญาระเปลี่ยนดึงเสื้อตอมลุเทวโลกติวสามารถชิชิอาปิจาวาคุณยาอาโลจิซุติมาแล้วบ๊ายบาย